ນ້ອງ ມື້ນີ້ມາເລາະງານພີ່ນ້ອງເອີຍ ມາກັນກັບທີມງານກັນທຸກຄົນເລີຍມື້ນີ້ ນ້ອງອ້ວນ ນ້ອງຈີໂນ່ ນ້ອງຄອດ ອີ່ແມ່ສອນ ບ່າວມີ ເຈ້ດຳນະຄະ. ຈັກຊຸມເພິ່ນຢູ່ທາງໃດເນາະ. ລົງໄປບ່ອນລອຍກະທົງແລ້ວບໍ່ຈັກ. ສະບາຍໃຈເນາະ ໄດ້ມາທຳບຸນທຳທານ ໄດ້ມາທ່ຽວງານ ກໍໃຫ້ມີແຕ່ຄວາມສຸກ ຄວາມສຸກເດີ ປາສະຈາກໂລກໄພໄຂ້ເຈັບນານາທັງປວງ ໃຫ້ມີຄວາມສຸກ ຄວາມສຸກ ເມືອເຮືອນເມືອຊານກໍໄດ້ມາທຳບຸນ ໄດ້ປ່ອນເງິນລົງມາເປັນຈຸປັດໄຈ ເພື່ອປະກອບສ່ວນສ້າງຖະໜົນຫົນທາງຫັ້ນວ່າເນາະ ຈຸດປະສົງຂອງໃນບ້ານ ຫຼືວ່າການນຳຂອງບ້ານເງິນຝາຍເຮົາ ພ້ອມດ້ວຍພໍ່ແມ່ຄູບາອາຈານ ມາຮອດແລ້ວ. ທາງໂຕນີ້ກໍເປັນເສັ້ນທາງທີ່ທາງໄປຕົງລະຫວ່າງ ຕົກໃຈແມ່ຂ້ອຍ ບ້ານລົງມາຫາວັດ ເພື່ອສະດວກສະບາຍ ອີ່ແມ່ ເພື່ອໃຫ້ຍາດໂຍມມາທ່ຽວ ມາທຳບຸນ ອີ່ແມ່ຄືໜ້າຂາວໂລ່ງ ເນາະ ທາງໄປງ່າຍມາງ່າຍ ອີ່ແມ່ໂພດໜ້າຂາວ. ຈຸດປະສົງຂອງເພິ່ນກໍຈຶ່ງໄດ້ທຸ່ມເທ ເທກາຍແຮງໃຈເນາະ ມີຄວາມສາມັກຄີກັນໄດ້ ເຮັດໄດ້ສິ່ງເຫຼົ່ານີ້ ງາມແທ້ເດ ສິ່ງເຫຼົ່ານີ້ຖ້າເຮັດເປັນຜູ້ໜຶ່ງຜູ້ດຽວກໍບໍ່ໄດ້ ເພິ່ນວ່າເນາະ ຕ້ອງອາໄສສ່ວນຫຼາຍຫຼາຍຄົນ ພ້ອມດ້ວຍອອກຕົນຍາດໂຍມ ພ້ອມດ້ວຍພໍ່ດ້ວຍແມ່ ຖ້າລົງໄປ ທຸກຄົນນັ້ນແຫຼະເນາະ ວຽນ ພີ່ນ້ອງເອີຍ ຕ່າງຄົນຕ່າງກໍຫາຊ່ອຍກັນ ທັງເພດຍິງ ກະທົງຈາກບ້ານອາມີ ພີ່ນ້ອງ ແນ່ ເພິ່ນກໍເປັນຜູ້ປະກອບສ່ວນຄືກັນເດີ ກໍເປັນບຸນເປັນກຸສົນຄືກັນ ຫຍິບກະທົງເພື່ອບໍລິການໃຫ້ແກ່ພວກພີ່ນ້ອງເຮົາມາທ່ຽວງານ ຈະໄດ້ໄປລົງໄປປ່ອຍ ໃນກ້ອງ ໃນກ້ອງນັ້ນແຫຼະ ຕົກໃຈໜ້າອີ່ແມ່ໃນກ້ອງ ເປັນບຸນເປັນກຸສົນ ແກ່ໃຈໄປຕ່າງດາວມາເນາະ ມາບູຊາ ເພິ່ນວ່າບູຊາກະທົງມາປ່ອຍ ຊ່ອຍກັນ ເຖິງຈະມີບຸນ ເຖິງຈະມີກະທົງມາແຕ່ບ້ານແຕ່ເຮືອນກໍຕາມເນາະ ໂພດໂພ ອີ່ແມ່ນະ ໃສ່ມາຄາມາເນາະ ຮ້ອງເຖິງນ້ຳຈິດນ້ຳໃຈເປັນ ໄປລົງປະພີ່ນ້ອງຄ່ະ ຍາຍຖືເອົາ ນ້ອງໄປຊະ ເນາະ ເພື່ອປະກອບສ່ວນ ໂອ້ຍ ເອົາ ໜູຄືບໍ່ມີທຽນຊັ້ນນະ ເຮົາໄດ້ເຂົ້າມາແລ້ວ ຖືວ່າເປັນກະທົງມາແຕ່ບ້ານແຕ່ເຮືອນກໍດີ ຖ້າມາເຮົາບູຊາຢູ່ນີ້ ກໍຖືວ່າເຮົາຜູ້ໜຶ່ງທີ່ໄດ້ເປັນຜູ້ປະກອບສ່ວນ ເບົາລິນ ເບົາລິນ ຢູ່ໃສອີກບັດນີ້ ໄປແມ່ ໄປລົງໄປ ຖືກເລກຮ້ອຍລ້ານພັນລ້ານ ຖືວ່າຊາສິ່ງດີໆ ເພິ່ນວ່າເນາະ ມາທຳບຸນກໍໃຫ້ໄດ້ຍິນຂ່າວວ່າດີໆເນາະ ໄດ້ບຸນໄດ້ກຸສົນ ກໍຄືພານັກກໍດີ ເພິ່ນວ່າ ຄືພາທີ່ບໍລິການຫົວແຕກຫົວເພິ່ນວ່າ ອັນພາສາເພິ່ນນີ້ ຄັນພາດີກໍຖືວ່າ ໂອ້ຍ ທາງລົງກໍຈະບໍ່ມີຄົນ ບໍ່ມີ ຈະບໍ່ມີບ່ອນລົງຊັ້ນແໝ. ແມ່ ອີ່ແມ່ຈັກກັບລູກບໍ່ ຫຼືວ່າອີ່ແມ່ຈັກກັບເຈ້ດຳ? ເຈ້ດຳ ເຮົາກໍໄດ້ແມ່ເນາະ ລູກຊາຍດຽວຊັ້ນນະ. ງາມອີ່ຫຼີພີ່ນ້ອງ ກະທົງຈາກບ້ານອາມີ ມີປັດໄຈຢູ່ 20,000 ກີບ ແຕ່ການທ້າວຊວນ ທ້າວຊວນ ອະໄລຄະ ອະໄລ ໄປ ປີກ່ອນນະສາມາດຍ່າງໄປພຸ້ນໄດ້ ປີນີ້ສາມາດຍ່າງໄປໄດ້ບໍ່ວະ? ປາດ ກະທົງຜູ້ບ່າວບໍ? ກະທົງຫຼືເຮືອໄຟວະ? ພຸ້ນ ກະທົງຜູ້ບ່າວຫັ້ນພີ່ນ້ອງ. ໃສອ້ວນກັບໃຜເດອ້ວນ? ແມ່ ອີ່ແມ່ ແມ່ຕາຍໃຫ້ລູກແດ່ ໃສ່ກັບໄຟນັ້ນ ກັບໄຟນະແມ່ ແປກໆ ຕ້ອງແຕກຕ່າງ ຈຸດທູບກ່ອນພີ່ນ້ອງ ຊິອັນ ແມ່ ມັນຄືບໍ່ຕິດຊະສອງອັນນີ້ນະ. ມັນຊິລາມໄປຢູ່ດອກ. ທຽນແມ່ ທຽນ ບັດນີ້ແມ່ ທຽນ. ແມ່ ຂ້າງນີ້ແມ່ ຂ້າງນີ້. ອຍກະທົງ ບໍ່ໄດ້ຖ່າຍຮູບຊ້ຳແໝ. ປາດ ພີ່ນ້ອງ ຄັບບໍ່ໜາວບໍ່? ໂອ້ຍ ອ້າວ ຍັງຖ່າຍຮູບບໍ່ໄດ້ຢູ່ພີ່ນ້ອງເອີຍ. ອະທິຖານກ່ອນເດີ ມາ ມາ ມາລອຍກະທົງນຳກັນເດີ ບໍ່ມີຄູ່ກະຢ່າ ຂ້ອຍກະມີອັນກະທົງລອຍມື້ນີ້ ສາທຸ. ກ່ອນອື່ນກະຂໍຫຍັງວະ ພີ່ນ້ອງ ຊິວ່າອະທິຖານໃຫ້ໄດ້ຍິນເດີ. ໂອ້ຍ ໄປແລ້ວອີ່ແມ່ ມາ ໜູອະທິຖານກ່ອນ ສາທຸເນາະ ປີນີ້ກະຊິເບິດປີແລ້ວ ຂໍໃຫ້ສິ່ງບໍ່ດີຫາຍໄປກັບປີເກົ່າເດີ ປີໃໝ່ຊິມາກໍໃຫ້ມີແຕ່ສິ່ງດີໆເຂົ້າມາໃນຊີວິດເດີ ພົບເຈີແຕ່ສິ່ງດີໆ ຄົນດີໆ ເລື່ອງດີໆເນາະ ສາທຸ. ໄປ ໄລ່ໄປເບິ່ງເດີ ບໍ່ຕ້ອງກັບຄືນມາເດີ ໄລ່ໄປເດີຄ່ະ. ເຫັນບໍ່ນະ ມັນຂຸ່ນນີ້ ເອີ ຝົນຕົກ ວ້າຍ ພີ່ນ້ອງຈ້າ ທຽນໜູດັບຂ້າງໜຶ່ງ ວ້າຍ ປີນແລ້ວນັ້ນນະ ສົງໄສມັນຢາກອາບນ້ຳແຮງ ແມ່ ຍາຍ ຂອງເຮົາບໍ່ ຂອງເຮົາບໍ່ ຊອງບໍ່ ບໍ່ໄດ້ ຄູ່ ອັນ ມັນໄລ່ຄູ່ກັບໃຜຊັ້ນນະ ອັນນີ້ໄດ້ຄູ່ມາແລ້ວນີ້ ຄູນ ໜູເອົາໄປແດ່ ໜູນີ້ໄລ່ໄປແດ່ຈ້າ. ຈັກຕົວໃດຂອງເຮົາພີ່ນ້ອງ ເດລະຈັກ ໄຟຍັງຫຸ່ງເສີຍຫັ້ນນະ ກໍຈະຕອດໄປໄດ້ ມັນກໍບັນ ໄປ ໄລ່ໄປເດີ ສິ່ງບໍ່ດັບບໍ່ດີໄລ່ໄປນຳກະທົງນີ້ແຫຼະ ມີແຕ່ສິ່ງດີໆເຂົ້າມາໃນຊີວິດ ບາດນີ້ກໍໄດ້. ສະໃພ້ເຈ້ອ້ອຍ ຮະ ສະໃພ້ເຈ້ອ້ອຍ ຄົນໃດ? ອັນນີ້ນະ ເຂົາມອບນີ້ນະ ອໍ ບໍ່ໄດ້ເບິ່ງ ໂອ້ຍ ບໍ່ໄດ້ເບິ່ງຄ່ະພີ່ນ້ອງ ດຽວຖ່າຍຮູບໄປອວດນາງກ່ອນ ນາງມາບໍ່ເນາະ? ອັນຊິມາແຕ່ວ່າ ໂພນ ຕາຍລະ ອຸ້ຍ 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 ຕາຍລະ ລູກສະໃພ້ເຈ້ອ້ອຍ. ແມ່ ຜູ້ບ່າວນ້ອຍທາງຫຼັງຄືມີແຕ່ ແມ່ ແພງແທ້ແມ່ ຄົນບ້ານເຮົາອີ່ແມ່ ຄົນບ້ານເຮົາ ໂອ້ຍ ລູກສະໃພ້ເຈ້ອ້ອຍເຫລອ? ໂອ້ຍ ໂອ້ຍ ແມ່ຂ້ອຍ ໂອ້ຍ ຈິງໆ ມື້ນີ້ອາດຈະບໍ່ງາມປານໃດເດີພີ່ນ້ອງເດີ ມື້ນີ້ ຕໍ່ໄປເຮົາກໍຊິໄປຫາຊື້ຂອງ ຫາຊື້ຂອງແລ້ວກໍຊິເຂົ້າລຳວົງນະຄະ ໄປ ໄປວ່າ ຂອງແກນລະແມ່ ໂອ້ຍ ນີ້ຂຽວ ດຶງກັນ ດຶງກໍບໍ່ໄດ້ເລື່ອງໄດ້ລາວ ເບິ່ງແມ່ກ່ອນ ດຶງກໍໄດ້ ເອົາ ເຂົາມັກເນາະ ເຂົາວ່າຄົນດັງ ຊັ້ນບໍ່? ເລີ່ມເປັນການສຳມາເປັນຕົ້ນພັດທະນານຳມາສ່ຽງໂຊກສ່ຽງສີ ສ່ຽງດວງສ່ຽງວາສະໜາ ສ່ຽງດວງສ່ຽງຊະຕາ. ຕໍ່ໄປເຮົາກໍຊິເຂົ້າໄປຫາຊື້ເຄື່ອງຊື້ຫຍັງສາກ່ອນພີ່ນ້ອງຈ້າ ແລ້ວກໍຊິເຂົ້າໄປໜ້າເວທີເຕັ້ນເດັ່ງໆ ເດັ່ງໆ ເດັ່ງໆ. ອີແມ່ ອີແມ່ເອົາຫຍັງ? ແມ່ກໍສ້າງຕຳນານ. ສາທຸ ທັງເຂົ້າອອກຢູ່ໃສເນາະ ມາອະນຸໂມທະນາ 50,000 ກີບເນາະ ສາທຸ ຄວາມເປັນບຸນ ທາງນີ້ ທີຄາຍຸໂກໂຫນຕຸ ທີຄາຍຸໂກໂຫນຕຸ ສຸຂິຕາໂຫນຕຸ ຂໍໃຫ້ທ່ານທັງຫຼາຍຈົ່ງມີແຕ່ຄວາມສຸກ ໄປທາງໃດຕໍ່ບັດນີ້? ສາທຸ. ວົງດົນຕີຢູ່ພຸ້ນພີ່ນ້ອງ ພຸ້ນ ແມບໆ ຢູ່ພຸ້ນ. ໄປຍ່າງແມ່ຍ່າງ ລູກຊິຖ່າຍຄລິບນຳຫຼັງ. ທີມງານເຮົານະຄະ ເບິດສູ່ຄູ່ສູ່ຄົນມາລອຍກະທົງມື້ນີ້ ຂອງເຮົາເນາະ ຫັນໜ້າຫັນຕາເຂົ້າມາ ທາງອາດຕະມາຜູ້ເວົ້າຢູ່ນີ້ກະ ເພື່ອຢາກໃຫ້ສຳເລັດເສັດສິ້ນເນາະ. ອັນນີ້ກໍຊິຈັດໂຕະໄວ້ໃຫ້ແຂກນັ່ງເນາະ. ໂອ້ ວົງດົນຕີຢູ່ໄກອີ່ຫຼີ ເຮົາບໍ່ເຫັນຊ້ຳ. ແມບໆ ສີຂຽວສີແດງຢູ່ພຸ້ນພີ່ນ້ອງເອີຍ. ໄປຍ່າງແມ່. ຫາຊື້ກາງເກງໃສ່ໃໝ່ບໍ່ວະ? ມື້ນີ້ກໍມາທ່ຽວງານລອຍກະທົງຢູ່ບ້ານໂນນພາຍພີ່ນ້ອງເອີຍ ເມືອງສອງຄອນ ສະຫວັນນະເຂດເນາະ. ປາດ ຄົນສະມາຫຼາຍແທ້. ເພງກໍບໍ່ແມ່ນຕິດ ຊະບໍ່ຈັກນີ້. ໂອ້ຍ ຜູ້ບ່າວຫຼາຍໆ ພີ່ນ້ອງເອີຍ. ມີແຕ່ຜົວເຂົາທັງນັ້ນເລີຍຄ່ະ. ຮ້ານເຂົ້າຫຼາມໃຫຍ່. ຢ້ານຕິດລິຂະສິດເດີເພງນີ້. ຜົມຂຶ້ນໃໝ່ ຜົມປົງໃໝ່ ມັນກໍເລີຍຢູ່. ຫາເລາະຮ້ານຕະຫຼາດ ແລ້ວກໍຫາຊື້ເຄື່ອງ ແລ້ວກໍເຂົ້າວົງດົນຕີແຄ່ນັ້ນເນາະ. ຍາຍ ຄົນສະມາຫຼາຍແທ້ ບຸນທາດຫຼວງກໍບໍ່ປານ ທາດໂພນກໍຍັງບໍ່ປານເນາະ. ໄວ້ຂາດກັນແຫຼະ. ເຂົ້າວົງດົນຕີແລ້ວພີ່ນ້ອງເອີຍ ໄປຫາເຕັ້ນກ່ອນ. ຄືຊິບໍ່ໄດ້ຫຍ້ຳຫຍັງດອກມື້ນີ້ ເຈ້ດຳ ບ່າວມີໄປກ່ອນ. ປາດ ໄມ້ລະ 20,000 20,000 ຂອງສະມາແພງແທ້ ຂອງມັກ. ຂໍສຽງຄົນໂສດດັງໆອີກໜຶ່ງທີແດ່ແລ້ວ. ຄືວ່າເຈົ້າຂອງໂສດເຖິງປານນັ້ນເລີຍເນາະ. ຕະກອບເອີຍ. ເຂົ້າວົງດົນຕີລະ.